ሓይሳም ወሓይሳት መተቅብለት ቴሌቪዝዮን ኤሪትርያ፣ ቃዝረት ሰላመትና ትከበቶ ዲብ እንብል፣ አዜ አክባር ለልትቀረእ እቱ ወቅት ቱ ታምም ለሀላ። ከቀደም አክባር አሰልፍ ሐብሬ እብ ክሱስ ሰርቅ ሸሀር ረመዳን ለትከስስ ሐብሬ ህሌት፣ ከአስካ እግል ሐልፈኩም። ሄለል ወሬሕ ረመዳን ዮም አተላታ 21 ማርስ 2023፣ በህለት 29 ሸዕባን 1444 ህጅርያ፣ ምሴ ሰበት ኢሰርቃ፣ ሰልፈይት አምዕል ወሬሕ ረመዳን፣ ከሚሽ 23 ማርስ ክምቱ ነሐብር። ጾም በኪት፣ መክተብ እፍታእ ወሽኡን እስላምያ ኤሪትርያ። ሓይሳም ምተቅብለትነ፣ አዜ ህዬ ዲብ አክባር እግል ንትዐዴ ቱ፣ ከአሰልፍ እበ ዐበይ አርእሱ እግል እብደር። ውዛረት ካርጅየት ኤሪትርያ፣ ካትብ ሕስር ካርጅየት አሜሪካ ለአፍገረዩ ሸክዋት ሰቀት። እት አቅሊም ግብለት እግል ቅዋት ድፋዕ ኤሪትርያ ሕራብ ገብአ። እድንያይት አምዕል ዳውን ሲንድሮም ዘከረት። ቻይና ወሩስያ ዕላቀተን እግል ለአደቅባ ክም ከድማ አትፋሀመያ። ሩስያ ሐረከት ጣኢራት አሜሪካ ዲብ በሐር ባልቲክ ሰቀት። አሜሪካ ቀደም 20 ሰነት ዲብ ዕራቅ ለወዴቱ ወራር ኢራትዐት ምስዳር ክም ዐለት ድራሳት ሐበራ። መርሐባ ብኩም እብ ድግማን። ውዛረት ካርጅየት ኤሪትርያ፣ ካትብ ሕስር ካርጅየት አሜሪካ ለአፍገረዩ ሸክዋት ለአሰቅቅ ሸሬሕ አፍገረት። ታምም ጽበጡ ምን ዓሾ ዑስማን ታብዑ። ሸሬሕ ውዛረት ካርጅየት ኤሪትርያ። ካትብ ሕስር ካርጅየት አሜሪካ ዲብ ዮም 20 ማርስ ሰነት 2023 ዲባ ወደዩ ሙእተመር ሱሕፊ፣ ምስል ክራም ወያነ እብ ዓን ረብሸት እግል ለሀርስ ለፈትሐዩ ህጁም ወክልኤ ሰነት ለአተላላ ደግሽ ቅብለት አቶብያ እበ ገይስ፣ እብ ሐዲስ እስባት ለአለቡ አትካፋእ ወሸክዋት ድድ ቅዋት ድፋዕ ኤሪትርያ ቀደመ። እሊ ልሙድ ላቲ ሸክዋት ከም ዲማ ደሊል ሳብት ለአለቡ፣ ክፋል ወአተላላይ ናይለ እዳራት አሜሪካ ወአጄንዳቶም እግሉ ለከድም፣ ምን ሰነት 2009 ወሐር ድድ ኤሪትርያ ለአተበዐው ወምን መስኡልየት በረ ላቱ መብዳእ ዐዳወት ቱ። ቀደም እለ እብ ናይ ሐሰት አትካፋእ ለተለ መኔዕ በይን ልግባእ ወእዳረት ዋሽንግተን ዲበ ሐልፈያ ክልኤ ሰነት፣ እግደ አጄንደት አድሐኖት ወያኔ ወምን ረፌዕ መስኡልየት እግል ልትነጀ ለአርኤቱ ጠባዬዕ ጀሪመተ ለልአሰብት ቱ። እሊ አዜ ገብእ ለሀለ አትካፋእ ወተህዲድ ኤሪትርያ ወሕኩመት አቶብያ ምን ሄራሮም እንደ ዐንቀፈ ዲብ ወያነ አርወሐት እግል ልብለስ ወአርድየት ነዐር እግል ለአጥፌሕ፣ እብ ወቅት ሓድር ምን እንርኢ ህዬ እብ ደረጀት ዐለም እበ ፋይሐት ገበይ ወዲብ አፍሪቅያ ህዬ እብ ፍንቲት ዋሽንግተን ሳድፍ ለሀላ ትሉሉይ ፈሸል እግል ልገልብብ ለአመማቱ። ለሐልፈ ሐርብ ደማር፣ ወያነ ዲብ ዴሽ ቅያደት ቅብለት አቶብያ ፋዬሕ ወለትነሰቀ ህጁም እንደ ወዳ፣ ዝያድ 3000 ዐስከሪ ሐቆ ቀትላ ለጀራቱ። ስታት ሐርብ ወያኔ ምን ብጋሰቱ እንደ አንበታ፣ እብ ሚሳይል መሳፈት ረያም ህጁም ኤረትርያ ለአከምክም መባድእ አሳሲ እድንያይ ቃኑን ለኬደ ዐላ። ሕድ እበ ሸቢህ ጀራይም ወያኔ፣ አስክ እብ ዐስሮታት አላፍ ለልትዐለቦ አግሩዝ፣ እብ ቀስብ እንደ ዐስከራ ዲብ አቃሊም አምሐራ ወዐፋር እተ ወደዩ ሐርብ፣ እብ ሞጅ ወድ አዳም መትሓራብ ለከምክም ቱ። ምናተ ሀደፍ እዳረት አሜሪካ ዲባ ጋብአ ልግባእ ቴለል መትጻጋግ እግል ወያነ ሰበት ቱ፣ እሊ ጀራይም እብ ዋዴሕ ክም ኢልትረአ ገብአ። ናይ አክላቅያት ወቃኑን ረፌዕ መስኡልየት ምስል አውለውያት ጂኦሲያሰት አሜሪካ እግል ልትጻበጥ ዋጅብ ኢኮን። እዳረት ባይደን ኪደት መብናእ ካፒቶል 6 ጃንዋሪ ሰነት 2021 እበ ከስስ ቃኑን ለሀበያተ ሰልጠት ዲብ ፍዕል እግል ተአውዕል ወዲበ ነዐር ሀረሰው ለቴለቶም ምስዳር ቃኑን እግል ትንሳእ አትሻካት ለልትፋቀድ ቱ። ዋሽንግተን ምን ክእነ ለመስል ቂመት ወከብተ ለአለቡ ምን ቃኑን በረ ላቱ መዋዲት እግል ትጀመል፣ ሽዑብ ኤረትርያ፣ አቶብያ ወመንጠቀትና ቃኑን ለልአምሮም ሰብለ ቀድየት ወመሻክሎም ኖሶም ለባልሖ ክምቶም እግል ተአምር ወጅብ። አሜሪካ እትሊ ጋር እሊ ሼክያይት ወፌርዳይት ለትገብእ እቡ ናይ ቃኑን ወአክላቅያት ሰልጠት አለቡ። ውዛረት ሕስር ካርጅየት፣ አስመራ፣ 21 ማርስ ሰነት 2023። እት አቅሊም ግብለት፣ እት መሃም መዳፈዐት ወዐማር ፍሩራም እግል ለህለው ውሕዳት ድፋዕ ኤሪትርያ ወዲብ ደዋይሕ ሕዱድ ለህላ ጄሽ ፌደራል ኢትዮጵያ ናይ ፋግዖት በራምጅ ትነዘመ። ተፋሲሉ ምን ዐብዱ ዑስማን ታብዑ። እት አቅሊም ግብለት ዲብ ምህም መዳፈዐት ወዐማር ወጠን ፍሩራም እግል ለዐለው ውሕዳት ድፋዕ ኤሪትርያ ወዲብ ሕዱድ ለሀላ ዴሽ ፈደራል ኢትዮጵያ ናይ ፋግዖት በርናምጃት ነዘመ። እብ ቅያደት ምግብ እንዴ ነዘመ፣ ዲብ ዮም 18 ወሬሕ 3 ዲብ ገላባ ምዴርየት ሰንዓፌ ለገብአ ሕራብ ውቁላም ሰብ ሰልጣት ወቅያዳት ዴሽ ክምሰልሁመ ወከይል ሸዐብ ወምን አስመረ ለጌሰው አንፋር መሕበር ተዓውን ቅስም አክባር ለዐለው ምናድሊን ገዲም ሻረከው። ቃይድ ቅያደት ምግብ ብርጋደር ጀነራል ተክሌ ክፍለ እተ አስመዐ ከሊመት፣ ለበርናምጅ እግል አምን ወደሐን ክልኦት ለሸዐብ ሕበር ለናደላ ዴሽ ኤሪትርያ ወኢትዮጵያ ሐመዶት እብ ጀህት ሐቴ፣ ፍንጌ ክልኦት ሸዐብ ለተሀሌ ዕላቀት አዳቀቦት ህይን እብ ጀህት ብዕደት ክምሰል ነዘመ ሐበራ። ዲብ ሐልፋ ክልኤ ሰነት ሰላም ወመስኩበት ናይለን ክልኤ ግዋሬ ድወል ለሐምርግ ለትበገሰት ከያነት እግል አፍሽሎ ለትርኤት መዓወነት ወፈራሰት እብ ዋጅብ እግል ልትሸራሕ ወልትወሰቅ ክምሰል ወጅብ ለአትፋቀደ ብርጋደር ጀነራል ተክለ ክፍላይ፣ ሸዐብ ወእዳራት አቅሊም ግብለት ለወደዩ አትናያት ወሰደይት ሐመዳ። ቃይድ ናይላ ዲባ ሕራብ ለሻረከው አንፋር ዴሽ ፈደራሊት ኢትዮጵያ ብርጋደር ጀነራል ካሳ ደንበለ፣ ሸዐብ ወዴሽ ኤሪትርያ ዲቦም ለቦም ታፍተ ወሕሽመት ለወደያ ሰደይት ለኢትትረሳዕ ክም ኢኮን እንዴ ሐበረ፣ እሊ ርኩብ ለሀላ በክት ሸዐቡ ክልኢተን ለደውለት እምኑ እንዴ አድመና ዲብ ገበይ ዐማር ወዐቦት እቅትሳድ ወዲብ ለትወቀለት ለትበጽሕ እበ መዓወነት ክምሰል ልትከደም አከደ። ለበርናምጅ ስሙያም ወገደይም ፈናኔን ወፈርቀት ዓዳት ቅያደት ምግብ እበ ቀደመው በርናምጃት ወሐልየት ጋምል ዐላ። ቀደም እላመ ዲብ ምዴርየት ሰንዓፌ እት ገላባ መናኸሰይቶ ምዴርየት በሪኽ ሑጻ ዲብ ምዴርየት ማይ ዓይኒ፣ ገዛ ሐምሌ ምዴርየት ዐዲ ኳላ፣ ምድፋእ ዋልታ ምዴርየት እብነ ሐይሊ፣ ምዴርየት ጸሮነ፣ ምዴርየት ማይ ምነ፣ ክምሰልሁመ አቅሊም ጋሽ ባርካ፣ ምዴርያት ሻምቢቆ፣ ባርንቱ፣ ጋሽ ለዓል፣ ሎጋ ዐንሰባ፣ ገሉጅ እብ ሸዐብ ለትነዘመ ሕድ ለመስል ሕራብ ገብአ። 21 ማርስ እድንያይት አምዕል ዳውን ሲንድሮም እንዴ ኢትርሕሞ ሐብሩና እባ ትብል ሰቅራት፣ ዲብ አስመራ እበ ትፈናታ በራምጃት ትዘከረት። ከም ክፋል ናይላ በራምጅ አንፋር መሕበር ወምስክና ገሮብ ወዐቅል ላቶም አጀኒት ወዋልዴኖም ለአሻረከው እቱ ለአምዕል ለአሸርሕ አሴራር ዲብ አግዳ ሸዋርዕ አስመራ ገብአ። መስኡል መሕበር ምስክና ዐቦት ወዐቅል ለቦም አቅሊም ምግብ አሰይድ ያሲን አሕመድ ዲባ አስመዐያ ከሊመት፣ ለአምዕል እብ ደረጀት ዓለም እግል 11 ኢነት እብ ደረጀት ወጠን ህዬ እግል ራብዒት ኢነት ትዘከር ክም ህሌት እንዴ ሐበራ፣ ምስል ዳውን ሲንድሮም ለአነብሮ መዋጥኒን እብ ዋጅብ ወአክል ሕድ እግል ልትረዐው፣ እግል ልሽቀው ወልድረሶ ህዬ ምስዳራት እግል ልትነሰእ አትላካ። ወኪለት መሕበር ምስክና ዐቦት ወዐቅል አሰይዳ ይብረአለም ይዕብዮ እብ ጀህታ፣ ለመሕበር ምን ልትአሰስ 12 ሰነት ክም ወደ እንዴ ሐበረት፣ ፈድላ እብ ሕኩመት ለትገብእ እግሉ ሰዳይት አጀኒት ምስኩናም በክት ተዕሊም ረክቦ ክም ሀለው፣ ዓይላት ህዬ መትነፈዐት በራምጃት አትሓደሮት እንዴ ገብአያ መናበረቶም ሳይሮ ክም ሀለው ሸርሐት። እት ደንጎባ ወኪል ፈሬዕ ውዛረት ዐመል ወመንገፎ እጅትማዕየት አሰይድ ቴድሮስ ፍሳሀዬ፣ መዋጥኒን ምስኩናም ርሖም ለቀድሮ እባ አርድየት እብ ማል ወመዋድ ናይ አትሓደሮት በራምጅ ገብእ ከም ጸንሐ እንዴ ሐበራ፣ መሕበር ምስኩናም ዐቦት ወዐቅል ለሰርጉሉ በራምጃት እግል ልትዐወት ለውዛረት ለተአትሐዜ ሰዳይት ክም ትወዴ አከዳ። እት አቅሊም ዐንሰባ ምን 2019 አስክ 2022 እት ሽቁል ለዐለው መመቅርሐት መፈወድየት ኩረት እገር፣ ቮሊቦል፣ ከምሰልሁመ ሰዐይ ወርያደት ዓዳት እግል በደሎት ምን ዮም 17 አስክ 19 ሕርያን ገብአ። እት ከረን እታ ገብአት መናሰበት ሙዲር ዓም ዓዳት ወርያደት ለአቅሊም አሰይድ ስራጅ ሐጂ እት አስመዐ ከሊመት፣ እግል ዐቦት ርያደት ዐድና ክል መዋጥን መስኡልየት ክም ረፍዕ እንዴ አሸራ፣ ለተሐረው ወለ ለሐሩ እብ ዐዳለት ወምትሰባል እግል ልሽቀው ክም ወጅብ አትፋቀዳ። ከሊመት ለጅነት መፈወድየት አቅሊም ዐንሰባ ለቀደማ መምህር ክፍላይ ዐንዲ ሚካኤል እብ ጀህቱ፣ ሙጅተማዕ ርያደት እብ ዓመት ወላ እተ ሐልፈያ ሰኖታት ለከድመው አንፋር እብ ፍንቲት እንዴ ሐመዳ፣ እብ አሳስ ቃኑን መፈወድየት ዓዳት ወርያደት ለበርናምጅ ክም ገብአ ሸርሐ። ሓክም አቅሊም ዐንሰባ ሰፊር ዐብደለ ሙሳ እተ አስመዐያ ከሊመት፣ ርያደት ለናይ አማን ሸክላ እግል ትጽበጥ ወትዕቤ ጅህድ ትሩድ ወመስኡልየት ዐባይ ክም ጠልብ እንዴ ሸርሐ፣ አትሐሰሶዮት ርያደት እግል ሐቴ ጀሀት ለአተርፍ ጋር ሰበት ኢኮን፣ ኩሉ ምጅተማዕ ዶሩ እግል ልቀድም ትፋና። እታ መናሰበት እግል አርበዕ ሰነት ሸቁ ለዐለው አንፋር ሸሃዳት ነስኦ ዲብ ሀለው፣ ወራታት ርያደት እግል ልዕቤ መትፋቀዲ ትቀደማ። ሀይአት ሐብሬ ወአትፋዝዖት ውዛረት ድፋዕ መደት ክልኤ ወሬሕ ለልትሐረክ ወለኢልትሐረክ አግቡይ ተስዊር ተአደርሶም ለጸንሐት 19 አንፋር ቅዋት ገያዲት ዲብ ዮም 21 ማርስ አድሐረት። እታ ሙናሰበት ናይብላ ሀይአት ሜጀር ፍስሃዬ ተክላይ እታ አስመዐ ከሊመት፣ ሀደፍላ ተእሂል ክል ቅዋት ለትሳድፍ ዐመልያት ኖስ እግል ትወስቅ፣ ኖሳ እግል ትወስቅ ለተአቀድር ደረጀት እግል ትብጻሕ ክምሰልቱ እንዴ ሐበራ፣ ለተእሂል ለነስአው ለደርሰዉ ደርስ እት ፍዕል እግል ልተርጁሙ አትፋቀዳ። እት ደንጎባ እግል ደረሳ ሸሃዳት ወእግል ሙደርሲን ሸሃዳት ልትሀየብ እት ሀላ ሐምዴ ተህየበው። እት ምዴርየት ሐጋት ወእዳረት ደዋዬሕ ሐሺሻይ፣ ሓለት ዓፍየት ስካን እግል አምሮት፣ ምን ዮም 9 አስክ 16 ማርስ ፋዬሕ ፍሑስ ጨቀት ደም ወስከሪ ገብአ። መስኡል እስብዳልየት ሐጋት ኔርስ መንሱር አቡበከር ወመስኡል መርከዝ ዓፍየት ሐሺሻይ ሴድያይ ኔርስ መሐመድ ዑስማን እተ ሀበዋ ሐብሬ፣ መጥመጦርላ ትትሀየብ ክድመት፣ ሓለት ጨቅጥ ደም ወስከሪ እግል አምሮት ለአትነዘመት ሳምን፣ ለሕማማት ለዘሀራ ዲቦም መዋጥኒን ስራዮም እብ ንዛም እግል ልንስኦ፣ ተርቲብ ወጅበት ነብራሆም እግል ለአምሮ፣ ሐረከት ገሮብ ዲብ ወዱ ህዬ፣ ምስል ሰብ መቅደረት እግል ልትጋመው ወምክር ከምሰል ልትሀየቦም ሸርሐው። እት ምዴርየት ሐጋት ምና ፍሕስ ለገብአ እሎም መዋጥኒን 985 ነፈር፣ ለ105 ጨቅጥ ደም፣ 25 ስከሪ እት ገብእ፣ እት ሐሺሻይ ምና ፍሕስ ለወደው 315 ህዬ 14 ጨቅጥ ደም፣ ክልኦት ስከሪ ከም ጸንሐ ዲቦም እንዴ ሸርሐው፣ መዋጥኒን ሻፍግ ፍሑሳት እግል ሊደው አትፋቀደው። እተ ምዴርየት እታ ለለዐዴ ወለኢለዐዴ ሕማማት ተዕቢኣት ወደርስ ከምሰል ልትሀየብ እንዴ ሸርሐው፣ እብ አሳሱ ሕማማት እታ ደህረት ደረጀት ከምሰል ልትከሬ ለሰብ መቅደረት እብ ተውሳክ ሸርሐው። መትነፈዐት እተ ሀበዉ ረአይ፣ እግል አድመኖት ዓፍየት ሸዐብ ሰብ መቅደረት ወዱ ለሀለው ጅህድ ወፍሕስ ሐመደው። እት ምዴርየት በሪክ ወዐዲ ቀየሕ ሐጋት ገልዐሎ፣ ፈሀም ቃኑን ዲብ ሸዐብ እብ ዓመት ዲብ ደረሳ ህዬ እብ ፍንቲት እግል ልስበቅ መሓደራት ተህየባ። ቃይዲን መርከዝ ፖሊስ ምዴርያት በሪክ ወዐዲ ቀየሕ ዶል-ዶሉ እት ደረሳ ልትርኤ ለሀላ አከይ አደብ እግል ሸነኮት ዶር ዋልዴን እግል ልዕቤ እንዴ አትፋቀደው፣ ለኢልትሰይሖ ደረሳ ህዬ ምስዳር እግል ትትነሰእ ዲቦም ከምሰልቱ አተአምረው። ደረሳ ወድዉ ለሀለው ጀራይም እግል ዳፍዖት መዳርስ ምስል አንፋር ፖሊስ እግል ልትዓወኖ እንዴ አትፋቀደው፣ ሸዐብ ምስል ፖሊስ ዕላቀቱ እግል ለአተርድ ትላከው። እት ሐጋት ምስል ደረሳ ወምደርሲን እተ ገብአ እጅትማዕ ህዬ፣ መስኡል ቀድያት ተንዚም ጀብሀት ሸዕብየት እግል ዲሞቅራጥየት ወዐዳለት አቅሊም ዐንሰባ ወመስኡል ተንዚም ስያሰት ሸባባት እት አደብ ደረሳ ቅያብ ሙደርሲን፣ አምር ቃኑን ወፍገሪቱ፣ ሓድረት ሓለት ወጠን ወደረሳ ክምሰልሁመ አደቀቦት ዕላቀት ዋልዴን፣ ደረሳ ወሙደርሲን ለአትከስስ መሓደረት ሀበው። እብ ምዴርያት ገልዐሎ ሕድ እባ ሸቢህ፣ እብ መዓወነት መክተብ ጀብሀት ወውዛረት ዐመል ወመንገፎ እጅትማዕየት ወሸባባት ለአትነዘመት እት ሸነኮት ዴራይ ለመድ ለአረከዘት መሓደረት ተሀይበት። እት መደረት ክሽቦ አንሳት ህዳይ፣ አንሳት አዳም፣ ስነት አዳም ለኢበጽሐያ ወብዕድ ለከስስ እንዴ ሸርሐው፣ እግል አብደዮቱ እተ ገብእ ጅህድ ፈዛዐት ሸዐብ ምህም ከምሰልቱ ሸርሐው። ምተቅብለትና አዜ ህዬ ዲብ አክባር ካርጅ እግል ንትዐዴ ቱ። መርሐበ ብኩም እብ ድግማን። ቻይና ወሩስያ እስትራትጅያይት ዐላቀተን እግል ለአደቅባ ክም ከድማ አትአመረያ። እሊ ለአትሐበራ ዲብ ሩስያ ናይ ሰለስ አምዕል ዝያረት ወዴ ለሀላ ርኢስ ሺ ጂንፒንግ፣ ማሌ 20 ማርስ ምስል ናይ ሩስያ ተንጃሁ ርኢስ ቭላድሚር ፑቲን እት መዲነት ሞስኮ እታ ወደዩ ህድግ ቱ። ክልኦት ለሜርሐት ናይ ዲብሎማስየት፣ እቅትሳድ ወአምን ዐላቀት ድወሎም እግል ልጠውሮ ጎማት ዋሕድ ከም ሰዱ ሐበረው። እሊ ክና ዲብ እንቱ፣ ርኢስ ቭላድሚር ፑቲን ወዐዱ ሐርብ ዩክሬን እብ ህድግ እግል ልትባላሕ ዱሊት ከምታ ዲባ ምስል ርኢስ ሺ ጂንፒንግ ለወደዩ ህድግ ሸርሐ። ሩስያ ለቀድየት እባ ከስስ ቻይና ለቀደመቱ 12 ንቃጥ ለጸብጣ ይማም ክም ትትከበቱ ወእግል ትሽቀ እቡ ዱሊት ክም ህሌት ርኢስ ፑቲን አፍሀመ። ምናታ ምን ሰልፋ ለሐርብ ለለአሳውር ለዐላ እብ አሜሪካ ለልትመራሕ ሕልፍ ቅብለት አትላንቲክ ኔቶ እብ ህድግ እግል ኢልስከብ መታክል ወዴ ክም ሀላ ርኢስ ፑቲን አትዐገባ። ርኢስ ቻይና ሺ ጂንፒንግ እብ ጀህቱ ዲብ ሀበዩ ሙእተመር ሰሕፊ፣ ምን ድወል ብዕዳት ቅረዲት ለባ ልግባእ ወእድንያይት እዳረት አለቡ፣ እት ክምሰልሁመ እድንያይ ንዛም ክእና እግል ልግባእ ቡ እንዴ ትቤ፣ ድወል ብዕዳት ለተአደርስ ደውለት እግል ተሀሌ ክም ኢወጅብ ሸርሐ። ህቱ እንዴ አትላ፣ መሳልሕ ሕበር መትቀዳም ወድ አዳም ለአክድ እታ ለትካፈለት ወመስኩበት ለአለባ ዓለም እንዴ ኢገብእ፣ ዲብ ውሕደት ወሰላም ለባ ክምቱ አፍሀመ። ክልኤ እስትራትጅያት ጣይራት ለክፍ አሜሪካ ዲብ ዮም 20 ማርስ እት በሐር ባልቲክ ክም ዖለያ ወእሊ ሐዚ ሰበብ እት ትብል ሩስያ ሰቀቱ። ለጣይራት እበ ከልቀያሃ ፈርሀት ኤስዩ 35 ለጅንሰን ጣይራት ሐርብ ዲባ ማያ ክም ትፈረረያ ውዛረት ድፋዕ ሩስያ አትአመረት። ለገብአት ትግባእ ኪደት ጀው ዐዳ በሊስ ትሩድ ክም ተህይብ እቱ ለሐዘረት እብ ተውሳክ ለተህይብ እታ ለውዛረት እብ ተውሳክ ሐዘረት። እሊ ተጠውራት ሐዲስ ጥያራት ዐይን አሜሪካ ዲብ ሕዱድ ሩስያ እንዴ ወጥቀት ሐቆ ደውሸሸት፣ ክልኤ ለደውለት ሕድ ለሐምያ እታ ህለያ እቱ ወክድ ሰበት ቱ፣ ለሓለት እኪት ክም ህሌት ለርኤ ክምቱ ለመንጠቀት ምን ቅሩብ ለደሉ መሐልሊን ሸርሖ። ወዲቅላ ዲብ ወራታት ጀሳሰት ለአትሸቄ ጣኢራት ዐይን እባ ከስስ ሕኩመት ሩስያ እተ ሀበቱ ሸሬሕ፣ አሜሪካ ዲብ ባካት ሕዱድ ዐዳ ለትወድዩ ሐረከት ምስላ ገይስ በሊስ ክም ተህይብ እታ ክም ሐዘረት ልትፈቀድ። አሜሪካ ፈርሀት አምን ለሰብብ ሰፈርያት ጀው ዐስከሪ ዲብ ባካት ሕዱዳ ውስክቱ ክም ህሌት ሩስያ ትሸኬ ጸንሐት። እብ ወግም ሐድ 60 ምእተይት አሜሪክይን ዐዶም ቀደም 20 ሰነት ዲብ ዕራቅ ለወዴቱ ወራር ኢራትዐት ምስዳር ክም ዐለት ክም ሸርሖ ተቃሪር ድራሳት ሐበራ። ለዲብ ዕራቅ አስሊሐት ደማር ክም ዐላ እንዴ አመስመስካ ለተዐለና ወራር፣ እምበል ከሳር አዳም ወእቅትሳድ ወአምን ፋይደት ክም ይዐለት እግሉ ዲባ ተቅሪር ሽሮሕ ሀላ። እብ ሰበብላ፣ ዲብ ሰነት 2003 ለገብአ ወራር ለአጀራ መሻክል አምን፣ ዝያድ ሚልዮን ዕራቅይን ክም ትቀተለው ወመላይን ብዕዳም ክም ትሸዕተረው ልትሀደግ። እባ መትአታታይ ካርጅ ዕራቅ እብ ቀላል እግል ትፍገር ምኑ ዲባ ኢትቀድር ወሐል አምን ወእቅትሳድ ሽምት ክም ህሌት ምን ቅሩብ ለደልዋ ምተቅብለት ሸርሖ። አሜሪካ መሃማ ዐስከሪ ዲብ ዕራቅ እስክ እላ ክም ኢተመ ተቅሪር ዲብ ለሐብር፣ ሀደፍላ መሃም አርዛቅ ዘሚት ክምቱ ለአፍህም። እትሊ ናይ 20 ሰነት ወራር ዐስከሪ አሜሪካ ዝያድ 4 ትሪልዮን ዶላር ለዐውሉ ቤትሮል ዕራቅ ክም አግዐዘት ልትሐበር። አሜሪካ ዲብ ዕራቅ ሌጣ እንዴ ኢገብእ፣ ዲብ ሶርያ ወብዕዳት ድወል አርዛቅን እግል ትዝመት ሐምላት ዐስከርየት ወዴ ክም ህሌት ልትአመር። አሜሪካ ናይ መዐደይ በሐር ፊራሮ ምና ወድያ ድወል ዲብ አወላይት ደረጀት ክም ትትረተብ ልትሀደግ። ከሐይሳም ምተቅብለትነ አክባር ቀደም ነአተምም፣ አርእስ አክባር እግል እድገም እግልኩም። ውዛረት ካርጅየት ኤረትርያ፣ ካትብ ሕስር ካርጅየት አሜሪካ ለአፍገረዩ ሸክወት ሰቀት። እት አቅሊም ግብለት እግል ቅዋት ድፋዕ ኤረትርያ ሕራብ ገብአ። እድንያይት አምዕል ዳውን ሲንድሮም ትዘከረት። ቻይና ወሩስያ ዕላቀተን እግል ለአደቅባ ከም ከድመ አትአመረያ። ሩስያ ሐረከት ጣይራት አሜሪካ ዲብ በሐር ባልቲክ ሰቀት። አሜሪካ ቀደም 20 ሰነት ዲብ ዕራቅ ለወዴቱ ወራር ኢራትዐት ምስዳር ክም ዐለት ድራሳት ሐበረ። ከሐይሳም ወሐይሳም ምተቅብለትነ አክባር ዲብለ ተማም፣ ምስል ለተሌ በራምጃትና መታብዐት በኪተት ዲብ ንተምኔ ንሰራሕ ምንኩም።